ହ୍ୟାଲୋ, ଦେଖ, ମୋର ହଜବେଣ୍ଡ ଦେଲେ 100 ଟଙ୍କା। ଦେଖ, ଇଆଡ଼େ ମୋର ହଜବେଣ୍ଡ। ଆରେ, ଲାଇଟ୍ ଶୁଖିଲା ତ। କେଁ ଯେ ଏଟା ବାହାରର ଫକ୍ସ ବାଜୁଛେ ନା, ତ ହେଟା ଲାଗି ଦେଖା ନାଇଁ ଯିବା। ଏ, ସରି, ଦେଖା ନାଇଁ ଯିବା। 10 ଟଙ୍କା। 10, 10, 20 ଟଙ୍କା। ଗୋଟେ 30 ଟଙ୍କା। ଓକେ, କୋଇ ବାତ ନାଇଁ, 30 ଟଙ୍କା। ଗୋଟେ ହେଲା, ବେଶୀ ପକଡ଼େଇ ହୁଏ। 20 ଟଙ୍କା ଗୋଟେ, 10 ଟଙ୍କା ଗୋଟେ, 100 ଟଙ୍କା ଗୋଟେ। ଆସୁ ଆସୁ ମୋର ହଜବେଣ୍ଡ ଦେଇଦେଲେ 100 ଟଙ୍କା। ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ସବେ? ଆଶା କରୁଥିବେ ବହୁତ ମଜା ମଜା ସେ ଥିବେ। ଆକ୍ଚୁଆଲି ନା, ଭାବୁଛେ କି ଯେ ବ୍ଲଗିଂ ଟିକେ ଷ୍ଟାର୍ଟ କରମି। ଭାବୁଛେ କିଏ କିଏ ସପୋର୍ଟ କରବେ କି ନାଇଁ, ଫିର୍ ବି ଟିକେ ବ୍ଲଗିଂ କରମା। ଷ୍ଟାର୍ଟ ହେଇଗଲା, ଷ୍ଟାର୍ଟ ହେଇଗଲା। ଆରେ କାଇଁ ଗଲ, କାଇଁ ଗଲ ଗୋ? ନାଇଁ ଦିଶୁଛ ଯେ, କନିଆ ହେଇଯାଇଛ କେ? ନୂଆ କନିଆ ବନିଛ? କେନାରେ ଗଲ? କେନାରେ ଗଲ? ଆରେ ୟାର, ବାହାରର ଲାଇଟ୍ ଫକ୍ସ ନା ବାଜୁଛେ ଯେ ଅନ୍ଧାର ଦିଶୁଛେ ବୋ। କାଣା ଗୁଟେ ନଉଛନ୍ ସେମାନେ, ଜାନଛ ନା? କାଣା ଗୁଟେ ନଉଛନ୍, କାଣା ଗୁଟେ ନଉଛନ୍। କାଣା ନଉଛନ୍? ଏ, ସରୁନି ଯାଉଛନ୍ ବୋ, ସରୁନି, ସରୁନି ଯାଉଛନ୍। क्या है? Oh my God! इतना पैसे देने वाले हैं मुझे। अरे, 600 रुपया दे दिए भाई। सच में, ये झूठ नहीं बोल रहा मैंने। ସତର୍, ସତର୍ ନେ ମକେ ଦଉଛନ୍ 600 ଟଙ୍କା। ଏବେ ଦେଖ, ମୁଇଁ ତମକୁ ଗୋଟେ ଜିନିଷଟେ ଦେଖାମି ରୁହ। ଟେନ୍ ଟେଡଂ, ଟେନ୍ ଟେଡଂ। ଦେଖ, ଏଟା କାଣା? ଇତିନେ ହେଲା ମୁଇଁ ପଇସା ସେଭିଂ କରୁଛେଁ। ସେଦିନ ଗୁପଚୁପ୍ ଚ୍ୟାଲେଞ୍ଜଟେ ଦେଇଥିଲି, 1000 ଟଙ୍କା ଯେନ୍ ଜିତିଥିଲି ଇମାନଙ୍କର ନୁ, ଇ ମୋର ହଜବେଣ୍ଡ ନୁ। ତ ସେଟାକେ ମୁଇଁ ଭିତରେ ପନିଥିଲି। ମାନେ ଅଲରେଡି ମୁଇଁ ଆଗରୁ ବି ପନୁଛେ ସବୁବେଲେ, ବଟ୍ ଏବେ ଯେନ୍ 600 ଟଙ୍କା ମିଲିଛେ ନା, ସେ 600 ଟଙ୍କା ବି ଭିତରେ ପନବି। लगभग मिला के मुझे शायद 7000 रुपया तो हो गया है। अभी अभी भरूंगी मैं। ଫ୍ରେଣ୍ଡ ମାନେ, ମୁଇଁ କେନ୍ତା କରି ପାରୁଛେ ଦେଖ। ଭରିଦେଲି 500 ଟଙ୍କା। ଏବେ ଆସଲା 100, 100 ବି ଭରମି, 100। ଆରେ 100। ଦେଖଲେ? ଇତିନେ କେତେ ଟଙ୍କା ଭରା ହେଲା, ତାର କଟିଂ କଟିଂ ହେବା, ତାକି ଜଣା ପଡ଼ବା ତମକେ କେତେ ପଇସା ହେଲା ବୋଲି। ଦେଖ, ଅଲରେଡି ମୁଇଁ ବହୁତ ସାରା ପଇସା ଭରି ସାରିଲି ନା ବୋ ଇତିନେ। ଏବେ ଆର୍ 500 ଟଙ୍କା ଆର୍ 100 ଟଙ୍କା, ମାନେ ମିଲା କେ 600 ଟଙ୍କା ହେଇଗଲା। ଏବେ ଭରଲି ମୁଇଁ। ଗୁଦଲୁ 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 ଗୁଦଲୁ। ଦେଖ, ଦେଖ। ଆରେ ଭାଇ, ଆସ, ପା କରମି। ପା କରିଛି ମୁଇଁ ତାକେ। ଦେଖ। ସୋଫା ନେ ବସବା କେ। ତାକେ ସୋଫା ନେ ବସେଇ ଦେମି ଗୋ। କାଣା ତ ଗୁଟେ କୁହନ୍, କେଁ କାଜେ ଚୁପ୍ ପଡ଼ିଛନ୍? କେଁ ଚୁପ୍ ପଡ଼ିଛ? କୁହ।